ြည့်လွတ်လပ်ရေးရမယ်ကွာနုအတလီစာချုပ်လည်းချုပ်ပြီးပြီးခေါင်းဆောင်တွေလည်းပြီးလက်ကပြန်လာတော့မယ်အိုင်စီအေးဆိုင်ကိုမင်းကူချင်းနဲ့နေရကနေကြမှာဘူဆာမဏိသားမနဲ့မောင်မင်းတမမင်းလေယာဖီနစ်စာချုပ်ကိုမင်းဖတ်ပြီဖတ်ပြီတကယ်ကြီးသူနိုင်ငံမှာကျန်းနေမဲ့အင်္ဂလိပ်စစ်တပ်နဲ့ပတ်သက်ပြီးချုပ်ထားတာပဲအင်္ဂလိပ်ကြီးရေးလေးစစ်မရှင်ကသူ့နိုင်ငံမှာတုံးနေစစ်နေဦးမယ်တဲ့။ဗမာတပ်မတော်ကလည်းစီရေးလေ့ကျင့်ပေးမယ်။မေယူသင်းမောလည်းပေးမယ်။စစ်လေရင်လည်းပေးမယ်ကွာ။အဲ့ဒါတက်တကူလူလည်းကြတာပဲတုံးနေချင်း။ကို့တိုင်းပြည်လွတ်လပ်ရေးရပြီဆိုမှတော့ဒီကောင်တွေဘာဆက်ရှိကြလို့တော့ကို့နိုင်ငံကိုပြန်မလာ။စိတ်မချဘူးမောင်မင်းစိတ်မချဘူး။တို့အင်္ဂလိပ်ကိုပြန်ချဖို့ပြင်ဆင်ထားမှဖြစ်မယ်။တက်တာခက်တာပဲတုံးနေချင်း။မင်းငါရောကဒီအင်းဗီဒီရဲကပါခဲ့ကြတာတော်လာရေးပြီလို့ခန်းကြီးစာချုပ်လက်ချုပ်ရငါတို့တက်မတော့မှာပါခွင့်မရတော့ဘူးတို့လက်ထက်မှာလက်နဲ့မရှိဘူးအဲ့တော့အင်္ဂလိပ်ကိုဘာနဲ့သွားချဟုတ်တယ်ဂျပန်ကိုတော်လာနဲ့ငါတို့မျိုးချစ်ဗမာတက်မတော့လုံးဝဖျက်သိမ်းမှုလုပ်ခဲ့တယ်ခေါင်းဆောင်ကြီးတွေနဲ့လူလူကလက်မခံလို့အင်းအားရှော့ခဲ့ဒါမှမပူနဲ့တငယ်ချင်းအခုတို့လေစစ်ထက်ပြန်ဝင်ခွင့်ရတော့မယ်ဟုတ်ပါမလားစာလေးဟာသူတက်ထည့်ထွက်တာပဲနှစ်နှစ်ကျော်နေပြီဘသူကပြန်လက်ခံမာတယ်တော့မင်းလည်းတထည့်သားပဲကွာအေးစီစီမြင်းလေးလောင်းလိုက်ပါတီလေးတက်လိုက်နဲ့ဇိန်နဲ့နေစားမှာကွာသေကန်းနေတာမှာအထည့်သားဆိုရင်ဇိန်နဲ့နေလို့မဖြစ်ဘူးတကယ်ချင်းအခုတိုင်းရင်းပြည်ကပေါ်လာပြီဂျပန်ကိုချတယ်လို့အင်္ဂလိပ်ကိုလည်းပြန်ချအခုငါတို့ပြန်လက်ခံမှုသတင်းစာတွေကနေကြော်ညာနေပြီအေးလေမင်းကလူပြူလူလွတ်ဆိုတော့ကမင်းစိတ်နဲ့မင်းကိုပေါ့ကြောင်းဆက်မတက်ချင်လဲရတယ်ငါတော့သားနဲ့မရနဲ့ဆိုတော့ကမိမနဲ့တိုင်မင်းဟာကွာတိုင်မင်းလည်းမြန်မြန်တိုင်မင်းကွာငါတို့စစ်တနံပြပြီးဘူခန့်ဟာကွာဟေးဘူခန့်တော့မယ်ဆိုတာတကယ်လားကွာမလည်းဘူဖြစ်ချင်ရတယ်အတော်ပဲငါတော့မြန်မြန်ရှောက်လာကွာတင်မယ်ကွာငါမိမဘူဆိုးတော့သိတဲ့ဘောကြပဲဒီစားတာတော့မှဘူစားပဲဒီစားတယ်။တစ်ပင်ဆိုင်တာတော့မှဘူကလေးမျက်ခုံးဆိုင်တာဗျ။ဆိတ်ချတယ်ငါချင်းဆိတ်ချ။မင်းဘူဖြစ်ဖို့တရားနေပြီ။ငါလည်းလူကြီးဝရတာမမြဲဘူးပေါ့။ဘောင်းပြေကိုချင်နေတာ။ဒီဒုက္ခတော့ငါကန်ရင်တော့မဟုတ်ဘူး။တနတ်ကိုကန်ရင်နေတာ။အေးဒီလူဆိုငါလည်းချမယ်။လွတ်လပ်ရေးပေးရင်ပေးမပေးရင်မောင်မြင့်နဲ့တို့ကြပြီပေါ့ခွာ။ဒါတဲ့မင်းစစ်တင်တာကဘယ်မှတည့်ရမင်းမျိုးမာတယ်ကွာမင်းလည်းမင်းမိမနဲ့တိုင်မင်းမဆိုရင်လည်းမြန်မြန်တိုင်မင်းကွာအော်ဇေယျလည်းမြန်မြန်ယူပဲဦးနော်ဟိုကြပြင်းပေါ်ကာလေးကဲ့လေးဆွဲရအောင်ဟာအေးဆင်းလိုက်ကွာလာပေါ်တော့ကျန်းနမလို့ခေါ်လို့တလုံးကြီးပါခင်ဗျာတလုံးကြီးဟုတ်ကဲ့ဘယ်နာမည်လဲဥကလာဟမ်ဥကလာဥကလာဟုတ်ကဲ့အေးနာမည်ဥကလာဟာလေသူ့နာမည်တလုံးကြီးရဲ့ခမရနာမည်ကတလုံးကြီးဖေးနာမည်ကဥကလာကြားလိုက်ကြပါလေကဲခမရမရဲ့နာမည်ကြောစားပါဦးဘူမမဘူမတော့ဘူမဆိုပါတော့ဗျာအမေနာမည်ကဘူမယူတော်ယူတော်အသေးချင်းမျိုးရင်းတဲ့ဒီပါဒါနဲ့ခမဘာလို့စားလဲခမကြည့်ရတာတက်လဲကြီးလာပြီတော့ကျွန်တော်တို့စစ်တင်တာနေလို့ဖြစ်ပါ့ဗမာတမ်းတော့ပါဖြစ်မနေဒီမဝင်မနေရခေါ်တာမဟုတ်ဘူးတော့ကျွန်တော်ကဘင်းတော့ဆရာပါဘင်းတော့ဆရာတလုတ်ကြီးဆိုရင်လူတိုင်းသိပါတယ်အသက်ကြီးပြီပဲမပြည့်စည်သေးပါဘူးဂျပန်တော့ချလာသေးတာပဲသွေးမနေဘူးဂျပန်တော့လာရေးတော့ทำไมฉับไปไล่ปู่อ่ะถ้าสิงคณะสิแท้ของเดียวมาบ่โอเคน้องมาถั่วมาดีเนาะสึกชะว่าดีขนาดกูเนี่ยไปถั่วจิโลยาวอ่ะก็ได้ครับโอเคมาเดี๋ยวท่านน่ะอ๋อน้องเนี่ยพี่น้องไม่ได้รู้สังကျွန်တော်နာမည်မောင်မြင့်အဖေကဥပ္ပုပါ
Ubu. Mommy, Ubu. Gangi Biba. Kamiana Mega Mommy. Pina Mega Ubu. Jolly Jolly. She did it. She's not a phone number, Uwine. A phone number to a yard. She's not a poor Uwayabe. She's not a pew, Ubu. She's not a mommy, Luna, my big. A beard or so alone. Canaro Susan knew the other man. Ooh, like, long, like, yard, like, wine, like, Tovaro. She's not a bibiani. Dane, Canapa, look. Yeah? She's not a mamma, Luba. You have a tiny man, Pema, and Mashuba. อ่าไอ้หนามยอดหนูยาขะมะบาลุลุซาตะเลลุบี้ดาอ๋อดาล่ะจนไม่ยอมไปลุบไปเอ้ยน้องเล่นสิบาคลีอ่ะไม่อยากจนไม่มาเลยชอเลชอซะเลล่ะจนเราได้ตื่นไหนน่ะเวน้องพี่รอโหดาโหดาโหดาอย่ารอทําไมตะเกเสร็จแท้หมดมาหอบไปขะมะไม่มาก็กวนนี่เนาะอ่ะไอ้น่ะก็สิชะจนไม่มามาไป ผู้ไม่ผิดเปี้ยมล่ะเด้จนเราก็แลไม่มาจอกอะไรโอเคบ่าวเราเดี๋ยวชิเมียตะบี้เราลงมาซ้นบ้องอเซนนี่ไม่ใช่ได้บ่าวเพียงกระโดดบ่าดีเฮ้ยซ้นกันจั่วล่ะบ่กู จิตตัดแท้วนโลดามิงหาอเมยตัดชิเมงาพี่แม่ไม่ตื่นดอกอูเทมาเลยเปียหลงดีเยเนี่ยพ่อพ่อโนเนี่ยมาตัดลงมาดีแม่ตะกะตะไกบีลงลุ่ละเยด้วยอ่องจั่วนี่แหละเฉิงมางาพูญเนี่ยดิโลเว้นเนี่ยมาเมยเยตัดชิอ่ะใส่เยงาลุ่ละแม่เต็มมาเปียดาสุแลตะบี้รอซินยึนทะไล่บา เอ้ดีรู้มาบ่ว่ะพ่อนี่บ่มีกูตอบพี่ตาลูกอมีจ่อแม่มีบ่ไม่สิมีบ่ไปได้สิดิเว้ยเลยว่ะเอ้มะรู้တော့บ่ครับมะรู้တော့บ่โหชิมพะยาตั้วเอ้ไอ้จั่วไหนมาเนี่ยเอ้ดาคือเนาะดีด้วยมะรู้တော့บ่ครับ เดี๋ยวมานำมาดูก่อนเลยตะเบ้อ่ะอ๋อจ่อซ้ำมาพี่นำมาอู้ชุยอู้ชุยเข้าไปเลยครับเนี่ยจนเราจะเสียอ่ะ มันลีมาซักเอากรีอูโบสิงหาจนเราเยอโพเซวงเวตอลีบาร์ตี้มัมยะยิงโอตะนะคาตุยไปล่ะจนเราเยอพอตะวงเวบาเอออูสิงกระรงกระรงตงไปน่ะก็รอโหดาโหดาโหดาด้วยขะมะซักกะจิงโหลาราลาสิดไตมะรู้ลาราสิดไตฉิโลอ่ะขะมะ ฮะมัมม่าเมียเลยสิทธิ์เทพวินไทยมัมม่าเมียสุดาก็จนไม่มาว่ะมัมม่าเมียก็จนสิทธิ์เทพมวยไม่ป้องไหนดอกสุดโหขะมะเลยนี้มาจอกอะไรทีเนี่ยบัวหนูก็ตุ้ยเนี่ยตะเกะตะกอ เอาเดี๋ยว ขมยาเจนอนนามเมมิมลุกุนเจนอนนามซาบิมิกะบยาซาซันเนี่ยเยอะมาสวยเนาะมะมองซาลุกขออะพะนะอุปิญญ์อมิดอมเมญูเมญูตองเนชวยปิญญ์สวยากลุกขมยาดิวะเนี่ยမျိုးดิเวเนี่ยขมยาเจียเจนเราเปลี่ยนเจียนลาเนี่ยမျိုးสวยแท้บ่าดอกยาเจนอกูสวยกูเจ็ดดอ
I cannot Yamali swim, my hymn. I cannot afford swim, Ulada. I cannot afford swim, my bay. And Nirado. I find the needles who are over here. Yaman, Yaman. Dane, come here, I fight him up, even a party to sit here with Yaman. She might be. Tangy, Lulay, it was who are. General Mu, you are. Secret brother, come you by my. General Lu, you look. Not Sunday, I'm a sheep. Chas me, Chapa. Say, Chapa, come out, Chapa, no? Come out, not funny. Cannot leave the way for you, do I? No, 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 no. มาทายาจ้าล่ะเอ้ยหลอล้อเสร็จมาတော့เมนูคัดปีมาซูลูกเมนูใส่ไม่ชะดิเราตะคินยาเนี่ยเมนูยูนิฟอร์มยาเนี่ยไม่ไปชะไหนเบลีอุ๊ดๆตะโกลอานวะบ้องมีติเพ่สุจิตะเท่พนัดเตียนดาเบยยอกแม่ก่อนยอก ยอยอยอยูจิเมนูเมนูโกลงยาจีเยาะสัมโพดเยาะยูเยาะเมนูโกปิสิโกไถ่หน้าจะลงว่าไม่เปี่ยวสิเน Billy Odo Subi Genius. But Nam Yalu, Palada Lulu. Yali. Eh, Nalaguna, Anna Bombi, you go bombi on me. Eh, Hulu. Eh, Anna, we are doing a bombi. How ya, huh? The mother shitted about dinner, but the little women, eh? Me, Alequa, Lewin Lidu at Gonga, eh? Lewin Lidu at Gonga, Jamu, Twaja, go and Doka. Oh, me and I are eating. ชายดิสุจิจนุ่นน่ะไม่ตอกอูยะเตะกะพ่อนี่น่ะมาตอกอูผิดเนี่ยจิ้ลบ่าวเฮ้กระทุ่งสุจิสรว่าเม้งมาหลุเว้ยกัวอยู่ปี้เปลี่ยนแล้หลุไม่อยากเมนูอัจฉินจิ้ลแล้จ้ะงารู้จ้ะรอทาไปดิเม้งมิ้วซี้แล้มาโกยาดิฉายองนี่ล่ะจ้ะรอป่งลุฮึเฮ้กอเมซะกาไม่ใช่เน ငါတို့တခင်ကိုထိခိုက်ကြတာငါမကြိုက်ဘူးကိုအိမ်ဆောင်ကိုသွားကြသွားသွားလေကွာဒါမင်းအလုံးမဟုတ်ငါအလုံးကွာသွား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 
白布你的白钢来挂，你那白给我吃来噻。哪能洗白的，看呀，下路没压着路啊。哦，没弄啊，第六个。但是你要么你要么是人家屋，他说你不来这干啥，不老费么嘞？今朝路啊，不来路嘛，没个命，是咱路嘛，把偏路不来这干啥，那样嘛。哎呀，嗯，不来出来，不来出来表达不好，不来出来表达，是一表，是一表。哎呦你，再给你讲了，阿丹去，好，阿丹去的，嘿，没弄我去了，丹去了，啊，嘿嘿嘿，没弄啊屋里瓜。当清楚，当清楚了，你老娘也挂，你那八路家了。丁先生表达，你看我们表达路，哎呦，英格兰路没表达了，把马路的地路表了，为了。你那是干嘛面呢？喏，路八万没见呢，俺那边三斤三大票，连忙嘛都有些，面条的东西不卖的，卖啥？今天路还没买包裹呀？哎，你爸妈嘞？我弟老外是啥？就那年外是老多白，英语是啥蛋嘛？明诺刚刚说吧，马路的看你呀，明诺不来点干啥？点白吧，收入俺点白你呀？啊，够一年年就七千呗。Left 做人白白吃个香梅 ，Right 做人伢白吃个香梅，呀啦。Down, check. Follow me. Left, right. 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 Hey. Left, right. Left, right. Left, right. Penya, penya, pure agua.没弄到那么来乌了，到到不都在奶奶缸里呗？呵呵呵，别伢让我们在缸里，没弄别伢别伢了不过。好了，搞油路可以，大家面路可以，搞油路白白吃了嘛吃没？面骨伢白吃了嘛吃没？给，你们老家。起起，过年咱家啥嘛？哦，娘辈子的他们啥也不干喏。好的，娘辈子他们啥了？好的呢。明天起，明天起，家嘞。完美。对不起。高米，高油起了作用。白起了，面起了，收银，牙起了，好了，马上着，三楼没，三楼，高油起了，面起了，高油起了，高油起了，高油起了，漂亮，高油起了，面起了，高油起了，面起了，高油起了，面起了。明朝的白内娘娘么对了，高邮的面的西北茶庄我们你要么啷敢下午，爸妈都不叫的高你，给，免得现在站起来讲，这怕搞开门的，下午出来开门的，那个也做老些，不过免得现在嘛，现在六月八号也没，给，也，哎。你在看展开没有？没没必要了。呀！呀！嘿！呀！说了，只要包，只要呀开大光。啊！呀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 
ยายเปล่าเดียวยายไปไหนยายเอ๊ะดาမျိုးပြောတာမဟုတ်ဘူးกว่ายายဆိုရင်တယောက်နဲ့တယောက်မညာတန်းရိုက်ရတယ်แกငါရိုက်ပြမယ်စာကလေးဟမ်ဒီဘက်နဲ့စာ给我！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 
ငါအကြောင်းသိပြီမဟုတ်လားမင်းတို့ဂျပန်ကပါရိုက်ကြီးတင်ပေးခဲ့တယ်။ငါတို့တခင်ကြီးခိုင်းတာကြတော့မင်းတို့ကမလုပ်ချင်ဘူး။ညာကူရိုက်မယ်။ညာနဲ့စားရိုက်မယ်။အဲ့ညာရိုက်ဟဲရိုက်ညာရိုက်ဟဲရိုက်ညာရိုက်ဟဲရိုက်呀呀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 走啊你他的工作在留下我了上大票数的差劲带着的很阿呀准备我了咋哩提供我的八九的在北国和我的在马蒂亚那些的哦路上嘛的猫咪啊ဒီကောင်လွတ်လိုက်မရခင်ကျဲတာပါလွတ်လိုက်ရပြီဒီကောင်ကိုအဲ့အင်္ဂလိပ်နဲ့ရောပြီးမောင်းထုတ်ပြစ်ဒီကောင်ကငါတို့ BIA နဲ့ခြိတက်လာတော့ကအင်္ဂလိပ်နဲ့ရောပြီးအိန္ဒိယထိထွက်ပြေးတဲ့ကောင်ကွာအေးအဲ့ဒါကြောင့်သူ့တခင်ကြီးတွေကသူ့လက်မောင်းမှာတောင်းရတက်ပြေးလိုက်တာပေါ့ကွာငါတို့အမျိုးသားတွေထဲမှာအဲ့ဒီလိုကြုံခံခြင်းတဲ့အကောင်ကြီးရှိတာတော့နားတော့ကွာမင်းတို့ကအချင်းရဲရတာဆိုတော့မသိမသာညာရဲလို့ရသေးတယ်။ငါနဲ့စာလေးကစံသာဖြိုးကိုနဲ့ရိုက်သွားတာဆိုတော့တော်နာတာကွာ။ပေဖြစ်တော့ခံ။သူဖြစ်တော့နှံဆိုတာပေါ့မောင်မင်း။ငါတော့မကြည့်ဘူးမောင်။ဒီကောင်ကိုဖွင့်ပါတာနဲ့ငါလက်စားကိုချီပြ။ငါတော့စိတ်ကူလာပြီကွာ။အင်္ဂလိပ်စစ်မြေရှင်ဆိုတာတို့ကိုစစ်ပညာမသင်ပေးဘဲနဲ့။တတ်တတ်နှိစက်နေတာကွာ။တတ်တတ်နှိစက်နေတာ။ဟုတ်တယ်။ဒီတန်းဆိုရင်ရှေ့ဆက်ဘယ်လိုစခန်းသွားရမလဲဆိုတာစဉ်းစားရတော့မယ်။ဟာငါမျိုးပိုင်လုပ်နေရင်ကောင်းသားကွာ။ဟာမောင်မင်းကလည်းတိုင်းပြည်အတွက်အသက်ဆုံးမဲ့လူတော်ဆုံးဖြတ်ထားတာပဲဥစ္စာ။မင်းတောင့်ထားမှာပေါ့ကွာ။ဟုတ်တယ်။ကိုရိုကျော်မင်းပြောတာမှန်တယ်။အရေးကြီးတာငါတို့စစ်ပညာကိုစနစ်တကျနဲ့သေသေးချာချာသင်ထားဖို့လိုတယ်။ဟဲ့ငါတော့ပြောပြောနေသေးခဲ့ပဲ။ဒီမှာစားကလေးပြောပြောနေသေးခဲ့ဆိုရင်လည်းမစင်မကြည့်နေလို့မဖြစ်ဘူးကွာ။တို့ရှိမှန်းချက်မရောက်ခင်ပင်ကြီးခံလို့လို့လေဟာခရမုတ်ကြီးတန်းသွားစီအောင်ဟုတ်တယ်ကတော့ကြာနောက်ကြလို့ဒီခံနေအောင်ဒါပြန်ဘူးတရှိတယ်လေပြန်ဒီမှာကပြီစာချင်းစံတာတို့ကရဲဘော်တွေကိုစည်စရာနဲ့တင်တာမျိုးပဲတမင်သက်သက်နှိမ့်ဆက်လို့ဖြစ်နေတယ်အဲ့ဒါကပြီနေတယ်ဒီနေ့ပါပါပြောထားလို့လိမ့်မယ်ခင်ဗျာကျွန်တော်ကခင်ဗျားတို့ကိုဓာတ်လိုက်အုပ်ချုပ်နေတဲ့အရာရှိချက်ကိုကျွန်တော်ကစိတ်ပဲဆိုင်ရာ advisor တယောက်ဖြစ်တယ်။စာချင်းစံသာပြောက Royal Army ကလာတဲ့ NGO တယောက်ဖြစ်တယ်။ခင်ဗျားတို့လို PBF ကလာတဲ့ NGO တယောက်ကိုဂန္ဒီစာချုပ်ရခင်ဗျားတို့ဖွဲ့ထားတဲ့ဗမာအာမေနဲ့ဂျပန်ကိုတော်လှန်ခဲ့တဲ့တုတ်တုတ်မျိုးကြီးဗမာတပ်မတော်ပေါင်းထားပြီးပြီပဲ။ခွေကြီးတွင်ကြမှာ
ဒီလိုသာဖွဲ့ချလုပ်နေကျုပ်တို့ဘာမှတတ်မလို့မတိကြိုက်ဘူးလားကပ္ပိရောနီကျွန်တော်တို့ဖွဲ့စည်းပေးလိုက်တဲ့လူမျိုးစုစစ်တပ်ကစီကံရှိတယ်ခမရတို့ဂျပန်ကိုထောက်လှမ်းတဲ့စစ်တပ်ကစီကံမရှိဘူးဒါကြောင့်ကျွန်တော်ကမတူညီဘူးလို့ပြောတာခမရတို့ကိုကျုပ်ကဖွဲ့ကြတာမဟုတ်ဘူးဒါပေမဲ့စာချင်းစံသာပြုကကျွန်တော်တို့ရဲဘော်တွေပေါ့ကွာရန်သူလိုသဘောထားနေတယ်ကပ္ပိစာချင်းစံသာပြုကိုကျွန
ုံးချုပ်မှုလက်အောက်မှာရှိတယ်ဆိုတာကိုမှတ်ထားပါကျွန်တော်ကကျွန်တော်တို့တတ်မှာတော့ခေါင်းစည်ချင်းလို့ပြောတာပါအခုဆိုရင်ကျွန်တော်တို့ရဲဘော်တွေသိချမ်းနေစစ်ဝတ်ပစ္စည်းတွေထပ်တုပ်ပေးဖို့လိုလိမ့်မယ်ကပ္ပီဒီကိစ္စကိုကျွန်တော်စီစဉ်ဖိတ်မယ်ဒါခမရမျက်နှာကြောင့်တော့ခမရနဲ့ကျွန်တော်ဟာရန်သူမဟုတ်ပါဘူးအင်မတန်ရင်းနှီးတဲ့မိတ်ဆွေတွေဖြစ်တယ်ဒါကြောင့်ကျွန်တော်တို့လူကြီးလူကောင်းဆန့်ကြတာပေါ့ကောင်းပါပြီကပ္ပီခမရနဲ့ကျွန်တော်ရှာမှာပုဂ္ဂိုလ်ကြီးအာဃာတမရှိပါဘူးThank you, Lieutenant. Yes, sir. ညနေချိန်ရင်ကျွန်တို့ပြန်ဆုံရတော့ပေါ့။ကောင်းပါပြီ။Good morning. ခမဒီစ်။ခမဒီစ်ဆိုတာဘာလဲလူလေး။ခမဒီစ်ဆိုတာညီမလို့ပေါ်ရနာစကားနဲ့အရှင်တခင်ကြီးလို့ပြောတာပါ။ပေါ်ရနာဆိုတာဘာလဲလူကလေး။ပေါ်ရနာဆိုတော်တော့ပေါ်တော့ပြောရပါခင်ဗျာ Thank you လူကလေး Thank you ဆိုရင်ဆန်တာပြုတ်ရေဘော်စာကလေးကကျွန်ုပ်ကိုခေါမတေးဆိုပြောသွားတယ်အဲ့ဒါဘာခေါ်သလဲခေါမတေးဆိုတာခွေးမသားလို့ပြောရပါတကင်း Oh you bloody fool get out from here!မင်းတို့အားလုံးနားထောင်ဒီနေ့ဖတ်ထိတ်လောက်ရမယ်ဘိုးကြီးဘက်ခက်အိမ်သားမျက်တွေကိုရှင်းရမယ်မင်းတို့ထဲမှာယူနီဘာစီနေကလူထွက်ခဲ့ဟုတ်တယ်ပါကျင်ကျန်တက်တက်ကောင်နဲ့အလုကြမ်းနဲ့မဟာဆက်မင်းတို့ကဘီအိုင်အေသမားတွေဟိုဘက်မှာတတ်တတ်နေဝါစတီမန်းနေပြီးရင်ကြောင်းနေဘူးတဲ့သူတွေစာရေးတက်ဖတ်တတ်တဲ့သူတွေထွက်အေးမင်းတို့ကတတ်တတ်နေuniversity man တွေကစအတက်ဆုံးဆိုတော့အလုတ်လဲကောင်းကောင်းလုတ်တက်မှာပဲဒီတော့မင်းတို့ကခြုံခုတ်ရမယ်နော်စာလီဟမ်မင်းပြောတော့ပညာတတ်နဲ့အလုတ်ကျန်းနဲ့မအပ်ဆက်ဘူးဆိုဒါတို့တက်တက်လုတ်ထားကွာတက်တက်လုတ်ထားဟုတ်တယ်တို့တက်တက်မဲ့ကိုလုတ်တာအေးမင်းတို့ကစာရေးတက်ဖတ်တတ်တဲ့သူတွေဆိုတော့BAIA လောက်တော့မင်းတို့ကစာမတတ်ဘူး။ဒါကြီးတော့ BAIA တွေခြုံခုတ်တော့မင်းတို့ကထိုင်ကြည့်နေ။ဟာ။တော်သေးတာပေါ့ကွာ။အဲ။မင်းတို့ကတော့စာလုံးဝမတတ်တဲ့သူတွေဆိုတော့အလုံးလုံးခိုင်လဲအလကားပဲ။ဒီတော့အရေးကောင်းတဲ့သစ်ပင်အောင်မှသွားရေး။ဟေးဟေးဟေးเอกว่า BAIA သမားတွေကြတော့ခြုံခုတ်တဲ့เนาะစာနဲ့နဲ့ဘာဘာတက်တဲ့လူတွေကြတော့ရက်ကြီးတဲ့လုံးဝမတက်တဲ့လူတွေကြတော့သွားအိတ်နေတဲ့ဒီတခါပညာတတ်ဖြစ်ရနားတယ်ကွာဟာလဲဖတ်ထုတ်စားရမယ်ဆိုလို့နော်စားလေးမင်းပြောတာဖတ်ထုတ်စားရမှာဆိုโอ้သူတို့ကဖတ်ထိတ်ဖတ်ထိတ်လို့ပြောနေတာကွာငါအဲ့ဒါကိုဖတ်ထုတ်လို့ထင်တာဩသူတို့ခင်ဗျမသိလို့ပြောတာပဲလေဆိုပြီးငါမင်းကိုပြောပြတာရဖတ်ထုတ်ရမှာလေကွာဖတ်တိတ်ပါကွာလူမှုဝန်ထမ်းအလုပ်အလကားလုပ်ပေးရတဲ့အလုပ်ကိုပြောတာအေးကွာစနေတနင်္ဂနွေလေးတော့မှအေးဆေးဆေးမနေရအောင်အလုပ်မရှိအလုပ်ရှာကြံဖန်ခိုင်းနေတာကဲအဲ့ဒါအရေးမကြီးဘူးစာချင်းစံသာပြောလိုက်ရင်ဖတ်နေရင်အောက်ခံနေရမှာလက်ဟောလို့တော့
doing be my yellow deal. I see you lonely. You need your net, Yakalina. She was you like. Oh, Balujuya, my lady. Captain Ronnie, Cuny down to a lobby later. Changing Captain Ronnie, Juana. Ah, me, Toro, the Radia Nevala. Dinia, Turo, Holy Diqua. You really body, Lady Umamo. Let them be doing to a lobby. Do a Juyama. Oh, Jima. Chuka, she and Beza Yavori. Logic to cool up your echam in my moon. Bogaramu changed happy dash. Eh, may the men of you gone in it, do the impounding pay a light, get swell like Tetcha look. Lula ye yalu digoni piano, memba pilago pavame, Nale la mausa. Through a corolle, England should be you, like Dora Boshi. Be less or a touching in Dolu Yaram Porta. Eh? Me Dora Bulamo with a mima bala. She had a bato one. อ่ะเดี๋ยวไปลูกโหเขียไอ้ลูกอ่ะเนี่ยลูบ้าว่ะลูกหึดิเม้งมันเนี่ยก็ตลอดขับไปอุ้มมาชี้เจ๊หมอนี่หนีไปตั้วพี่รอทะเนี่ยเนี่ยอยู่นี่จังจุไล่ไปกวยโหแกกุยเดี๋ยวมาซ่าจ๋ามาอ๋อมาพี่รอฮะยัดเนี่ยเราบ่ไล่ตาอ๋อกูตอบพี่ตอบเลยโหหมอๆเมียงเอาเป็นมันนี่ยัดดีแต่ลูอ่ะเมียซ่าล่ะ นี่มาเลียติบุยปากกะตุ๋นยาล่ะเข้าป่ะสิจม้าบุยปาสักแกสิโอ้อุษาเนี่ยมาอ๋อนามเลียตออุษาเลยล่ะบ่ป่าวตออุษาซะจม้ามาวะจม้านามเลียอุ๋มมาวะอ๋อนามเลียอุ๋มมาเลยล่ะเดี๋ยวนามเลียมัดท่าอูเนาะซะ มามองซาบาอ๋อมองซาเลยก้าวมาพี่ชิมัดท่าอ่ะมั้ยแกต้องส่งเลยจ้าว่ะซาซาลิซาลิอ๋อหมอจั่วซ่าก็มาซาลิเปลี่ยนนี่เราเปล่าล่ะบ่าแกจม้าตั้วไว้อยู่อ่ะยีไปเลยแล้วแล้วมาไล่เนาะ สากลีเมียผิดกับอุมมาดานีโกตุ่ยเลยอะไรตีวินมินโลวะอยู่ดุโลโลป้อดุโลเนี่ยเทมาคุณอยู่ดากูโกเซ้ชิป้อดากาเซ้ไม่ชิเอ้ยไอ้เหรอเมียยอกากูงาโกไรกูมาผิดเลยมั้ยสากลีเดี๋ยวเราจะซะเดี๋ยวเราโอ้โอ้สุเนี่ยสมุเลวเมียไปเนี่ยซะ มอมซามันไหนไหนเนาะกว่าซาลีสุซาลีบ่กว่าอภอุเปญญ์อมิดอเมญูด้วยซาซาลีสุบ่เป็ดมาหมดดิมาอุบุเอตามอมเมมิงคลีสุกะบยาซันเนกว่างั้นน่ะแมมอมซาสุรกะบยาซันตัวอยู่เอ้อก้อมมาลีอ่ะเลยใต้ตัวอยู่งาก็ไม่คุ้นหลุดดิอุมมาสุรกะบุยบักแค่แค่มากว่าตัวจะเม็งก็กวาดะเสร็จไถ่ไม่เป็ดหลุด อ่ะเช็ดตัวอัตเป็นเตเต้สุดเลยมอมซาบากว่างาวกวาดะชะมาอ๋ออ๋อสุดเลยกอมมาลีตัวจังมาสุญงาวเงยบาเฮ้เฮ้ตะเมนเดลุลุกว่าบุยบักแค่ไม่ชีโดตู้ไอ้หมูเมนตั้วพี่รอกอมมาลีก็ซาไปตู้จ้างอยู่ลักขันท่ามาบ่กอมมากอมงายีเสร็จแล้วตั้วไปมั้ย ได้ไม่คิดอ่ะงายีจะทําไม่ได้กูอ่ะอันนี้ก็จะมาปูแน่กว่าฉันเสียจ่อซ้ําก็ซาซีงาละไว้สิ้นซะไปเอ้อต่อเว้ยงาละซายีจริงๆนะ
都茫茫沙七七七呀吧都妈欧妈哦欧妈说的要不就妈也太没得门面好的茫茫沙七七七呀吧都欧妈欧妈和茫茫沙你的那个沙地沙路连没标哎路连没问哦沙没问哎没标路上嘛哇沙没问哎没标骗你呀嘛的鬼哈嘿嘿怎么公妈里不露错的不露死啊的说嘞尿鬼没用你哇打嘛闹我说什么啊哎你多多没不呢欧妈说的太贪了给压着谁来看呢怕平里我们来压的一群啊是啊的妈妈杀也赢了嘛第三呢都来的咯啊要就算没牛牛牛牛太贪了给压着谁来看呢怕平啊没啊没地方哇来看呢怕平了没没漏吧呢哇一个他们就漏吧看山呐，得求表说的；先看呐，我国龙流，你下来今天啥被蒙蒙啥一年嘛，啥都骗不过啊！别别别别，俺俺俺一年。爹妈欧妈，马航哥贵，马贵都不中，马中都。嗯嗯妈妈都我妈妈的给都妈妈都妈妈是故意来妈妈的这里是边蒙面不看大也不过路里的东西妈妈是边家一起吃里的西的时候我妈里不要开一步路里啊头叫嘛东呢没把门给好嘛里呢应该来叫嘛困难当帮他里呢刘初云拉嘎巴太一挂得了我拿着瞧瞧三两杯那我那样东西的多多难的谁的婆大的七度的对这边滴滴出来没有没有人七级不能来哈这种你看嘛一下子谢谢人我不管多心老爷们没打怕打逼打人这点没欺负杀边嘛打呗嘿这老年没压的无挂我好得他在也三大给你在也为当年要在也我退一步路地的打嘛没压给你一马里半步拉出来到了里到里我为你叫过嘛我不过那了为了没那叫我退一日去的为了没那了为了俺有水杯，吃东西多少，不能隔壁上来嘞。啊，哟，嗯，你问我，哎呦，怎么俺啥人嘛？雷克、哈平、沃古龙、辉、白松，别说，他无论哪个把你迷过，别帮我拿。那大老哥就太依他了，不必看伢那不过。这家的俺都搞嘛来个？牛尼斯贝拉谁是银路天马威毛毛沙一排漏你呢，钱也并没有。喏，第三里我来看看。鬼把这个用出多呗，用来背来吧啦。用嘛来背，俺们没工嘛不好用哎。他一下子，吃多了，吃多了。哦，工毛沙嘞。不漏嘛不拉给，年年出来用嘛。压给的，哦压给的。我来了！哎，来来来来！好。
ပေးတာခင်ဗျဘာပြောလဲငါညီမနုနုထွတ်ထွတ်လေးကိုမင်းတို့ပေးသားရဲ့ဟိုကစားပေးရတယ်လို့ဟုတ်ခင်ဗျသူကျွန်တော်ပဲနေမကပါဘူးကော်ပီချုပ်လည်းစားပါတယ်မုံမြင့်လည်းစားပါတယ်အမဲသားလည်းစားပါတယ်ခင်ဗျတဲ့ခါကြီးသားငါညီမနင်းနေရရမဟုတ်ခဲ့ရှားသားကွာရှားသားကွာကျွန်တော်ကမရဏဘွားပါဗမရဏဘွားလေငါညီမနဲ့နေတူသားတန်လားတူပါတယ်တန်ပါတယ်ခင်ဗျဒါမှအိမ်နောက်ရသားကြလို့မတူလို့မတန်လို့ပြန်ပေါ်ရတယ်ဆိုတာမရှိပါဘူးခင်ဗျဒါမှကျွန်တော်ကအချစ်စိတ်အချစ်မှန်နဲ့အုံမောက်ချစ်တာပါဟဲ့မင်းကပြောလေကဲလေမင်းလေပြဲနေပါလေလားမင်းအခုချင်းချင်းငါ့အရှိကထွက်သွားလားဟုတ်ကဲ့တော့ပါမယ်ခင်ဗျတော့ပါမယ်ချီကိုကိုစားတော့မတော်ချင်မင်းနဲ့တော့ရတော့မယ်တော့ရတော့မယ်မမသူယူရမထင်ပါနဲ့ตัวบาซาไปแม่ไม่ตีโลอยู่ราไล่ตาวะตอดะเนเลอลอดุโลบาเป้แค่ดิมาโดอินชิโอตะดองซ้ามะล่ะอูกว่าขะมะลูโลมะตะดองซ้านี่บาลีขะมะโบยกระหมอโลจินจิญญันโนบาเนเลเปียวเลเปียวเลอะเปียวเปียวป๊าป๊าตั้วเมတော့သူချီလို့ကြိုက်စားပြီးတာကွာ။မင်းကတော့တပြားမတောင်ပြောလို့မလိုပါဘူးကွာ။ပြီးတော့ကိုကြီးမကဆုံးမှာဒီရွယ်ကြီးကြာမှာရက်နဲ့ဆုံးမှာ။ဒီကြားလို့မှပြင့်တော့ကွာ။ဒီမှာကိုပါခဲ့။ဒါကကြုံညီမရှင်းလည်းပါဆိုင်။ကိုကြီးမကဆုံးမှာရှင်းလည်းပါဆိုင်။ရှင်းရဲတော့အလောက်သုံးစားလို့ကလေးကဝအောက်တိုင်းတော့ကြမ်းကြရပါလားများ။မင်းဒီလိုပိုးဆုံးပြီးဆုံးမပြောပါနဲ့ပေါ့သား။နာလည်းဒီလိုသားမညုံညရဲပေါ်လေးဘွားကနေဒီရာမှုရတာတိုင်းပြည်အတွက်သက်သွလို့ဆိုတာဘယ်တော့မှလက်နဲ့မတ်တယ်ဒီမှာငါရဲပေါ်စာရီးရမင်းညီမထက်ကောမင်းတက်ကောတာမိုးကြီးရဲ့ဆိုတာနားလေအလိုတော်သူကပါကိုမင်းမဘက်ကကိုခင်မဘက်ကမပါပဲရဲပေါ်ဘက်ကပါနေရရင်လို့ကြားတော့ကောင်းကြသေးရဲ့လားအရက်တို့ရင်ခင်မကိုစော်ကားတာသူကအလိုတူလိုပါပါတယ်ตุ๊ซาเบ้อะเวมะมาเลอะมาบ้ามาบ่ติยอตุ๊อะเลอุมาซอฮอมมาละดามาฮอมาซาลีเปยอมิเปยอออซาดลีอะซาลีเปยอมเบ้นาดาวญีอะบ้อจันเลยเบ้อลิฮัลล่ะงาลบได้ยะดีมาญีดีเย้บ่อซอกลบดิเนลบมากัดได้ยะวินี่ย้อนวินจินโลชิကတဲ့ရောနီလို့ရစ်ချက်တူနေပဲရောက်ဝင်ရမယ်တဲခတ်ပါကမဥစ္စာမင်းကိုအမျိုးသားချင်းချင်းရိုင်းပေးရမယ်စာတိုင်းတစ်ပါးသားကမှတင်ကြီးနေပါလားကွာကြီးရေကြီးရေဘာဖြစ်လဲဟမ်ဒါဆိုရင်မင်းငါ့ကိုတင်လို့ဆိုအဲ့ဒီကောင်တွေကိုတင်သွားလို့ပါလားဟဲ့ရှင်းပါသားနဲ့ရှင်းပါသားနဲ့ရှင်းပါဟုတ်ပါတယ်သဘောပါလားကြည့်ဘတ်ခက်ခက်ခေမအုံမာကိုစာသွားပေးတယ်ဆိုဟုတ်ကလားသာလီဟုတ်ပါတယ်အပြိုးလူရောစာပေးတာမဆမ်းပါဘူးစမ်းနေစာကလေးစမ်းနေအုံမာဟာဘိုးကြီးဘတ်ခက်ခက်ခေမဖြစ်နေပြီးတော့စာပေးတာမင်းကသူ့အိမ်မှာသူ့အိမ်ကိုတွားခွင့်မရှိအိမ်မှာပေးတာမဟုတ်စေအိမ်ရှိမှာပေးတာအဲ့ဒါအပြစ်ရှိလားရှိတယ်စာကလေးသူ့အမဒေါ်ဥစ္စာငေါ့ဆိုင်ပြီဒါဆိုလဲဆရာတာဝန်ရှိသူဆက်လို့အချစ်အတွက်အသက်သေးသေးဆိုတဲ့စာကလေးပါလောက်ကမမှုပါဘူးရတယ်စာကြီးရတယ်မင်းကအုံမာဆိုတဲ့မင်းကြိုက်စိုးကြိုက်ကလေးကိုတွားထိခိုက်တော့မင်းကငါမှတ်လောက်တားလောက်ပြစ်ပေးရမင်းဒီမှာတိုင်ပင်ထိုးရရရသူရေနက်နက်သာရှာပေးဖုံးမယ်မင်းသိပါရဲ့ရေထဲမှာတိုင်ပင်ထိုးရမှာမဟုတ်ဘူးဟောဒီကုန်းပေါ်မှာတိုင်ပင်ထိုးရစတော့
dog. Stop. Dog. Stop. Dog. Dog, dog, dog. Stop. Dog. Dog, dog. You're not my yellow, sir. You're my sally. Check that. That's been TT, so what? เจ็ดด้วยอัตตะเป็นอีกทีสู่กว่าซะเลยอ่ะฮะเนี่ยมอมนี่เอ๊ะไม่ไปรอดหรอกอ่ะกินนี่ก็ไม่รู้อ่ะงาอึ้งนาทุ่งสึกกว่ายองซงนี่งาเลิกไว้ไปซะมาอ่ะบ่รู้เลยแม้มาสึกกูนี่มายชื่ออ่ะไม่อย่างเลยกว่าแต่มางาลุษเสียชื่อรู้อ่ะงาเลิกยองซงป่าดีน้อยอย่างอีเลยน่ะสึกงาไว้แก่มั้ยพ่อแม่ ไปบ้างเลยโอ้ดีนายมาเว้กูมามองซาบ้าโอเคกูก็ซาลูกคนเลยย่ะนั่นเนี่ยกูเดี๋ยวเดี๋ยวนี้อ่ะไปเลยซาพับบีบล่ะพับดีกูสิอาม่าซักซักไปเลยอาเนี่ยออกมาแล้วบ้าวมันพับดีฮ่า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 เอ้านาราไปบีอ่ะฮ่าฮ่าเนี่ยกูซาไปจริงเนี่ยดีไปซะไปล่ะกูก็ซาอุปยันชิบาละฮะโอ้ คุณมีคู่ใจหรือเปล่าที่บ้านเลยสิจะมาเราไม่มาตายสิ้นใจเลยเนี่ยสิ้นใจว่าอุ้มมากูก็สามีนายน้องอุ้มมากูก็สามเป็นลูกชิดเลยสุดาอุ้มมาไม่ตีอุ้มเนาะเก๋จะมาเลยต่อไล่ผมไหมต่อจากกูยิ่งว่าแค่มีไว้ชิลไม่ตัดต่อเนาะเอ้ยอย่าฟังลองอยู่หรอกมาเจ้าบ่าวอุ้มมาเราเข้ากับตัวบ่าวกองมาเลยอุ้มมาอามาล่ะเนี่ยน่าชิคเขาอยู่เนี่ยแต่ยังมาอีกอย่าง อะไรอาม่าจะเอาหรือชิฮอบไปเพี้ยนเดียวไหมแกวะจะมาเลยต่อหรอกนี่นี่นี่บอกอุ้มมาอุ้มมาอุ้มตุยอะไรรู้วะกูกูซาลีอุ้มมาอุ้มตุยอะไรเนี่ยจีเนียนจีนะบาบีอาม่ามาเลยชิบ้าหรอ
妈妈嘞，你那困难是干表的呀？以后这老王啥别的啥个类似的干嘛呢？好的，妈妈，我多阿里，那妈也是困难是干表的了啊。哦，你也爱好我看你是干表的了不？妈他，那过地老高庙的那叫么样？哪来了？我妈要么忙，阿里哥哥，哎，啥个里啊？要老了，我妈怕老了，妈妈。 哦，伊，明天夜班里啥不？老俺今晚早起了，这刚才回来。好，这样子。胡总，阿鲁，慢慢干，阿鲁喏，碰见慢慢干，不如快点啦。哦，妈，这伢子你啦。要，你咋地？好，要。 啥哩？嘿，倒霉了，我怎么弯高你的管？啥什么道理？啥什么不？啊，我不什么把握，不一不来就不想这样的事了吧？明天如果对门的啥子嘛，啥子嘛弯高路吃的呀？啊，吃的，吃的，来来，好。谁你们？他来是？OK，OK，好，你先上。 哈哈哈哈哈！他们比侬快，哈！一路压压的点，我的路是一路艰难的路。哈哈哈哈哈！啊，这边有，没声音了。啊，对了，对了，对了，我这边，啊，对了。你咋弄？咋弄？ 哈哈，喵喵喵！嘿嘿，谁呀喵？好半月，好的半月，对，哪里？咦，啥嘞？那谁进了？嘿嘿。啊，半月半月。这个啥嘛古了？ 别，别，我们三弟妹，那三弟妹。啊，这么差都没要了吗？妈妈，不会不来就不上第二那三位吧？啊，没要过，没要过。对的，那年老谁没差呀？哦，没你话低了啦。嘿。
สาเกลีกว่าสาเกลีเมนูเนี่ยไม่ตะมาปุ๋ยปุ๋ยไล่จะงวยเตี้ยนะสิกุ้งยิงกุ้งตัวล่ะนอนวัดเนี่ยฮะใจดิเมื่อวันเตี้ยนะสิบีบีเย่วันนี้สาวแจกกองเสวยใครไล่เมียสุราลีเย่ด้วยเลยปอบลาโร่งามมาเราไม่ปานยาเช็ดเลยลูกสิบุเลยอ่ะเมียเชมีเปล่าลาโร่เย่วันนี้ปิองดีให้แม่เช็ดอยู่เลยอ่ะตาดีเจนู ผู้หญิงชายเนี่ยเจ้าเจ้าไล่ไล่ใช่ไหมมันเรื่องผู้หญิงน้องน้องหายอยู่ยี่เจ้าหน้าอันนี้สิข้าหน้ามาเจ้าดีเจ้าเสียมันเรื่องผู้หญิงฮะถ้าสมมติเจ้าว่ารู้เปล่าเลยเจ้าจะเปลี่ยนเปล่ามาทางกว่าสามเลยดูมาแล้วก็ต้องโดนเลยดีอ่ะผู้เจ้าเนี่ยไปเอเดตตามผู้เจ้าอยู่นี่รู้ว่าผู้หญิง นักสู้อำมาจีอยู่อ่ะจำมาเวรุยันถ้าสู้ไม่เจ็ดดีเวรุยันล่ะเป็นอะไรไอ้เจ็ดดีไฟมาบ้างพี่มิ้นเจ็ดกับดีเดียวกันเนี่ยล่ะงาเวรใครด่ากองนั่นเสียกว่าพี่ดีเจ็ดเดียวกันเนี่ยเตี้ยนั่นเสียเปียล่ะพี่ดีเจ็ดกับตั้งเจ็ดตั้งเจ็ดยูมองยูมอง มิจฉาก็ตั้งใจนั่นแหละมาดูบ้าบ่อยูยูเจ็ดจีบ่ะกิจก็ตั้งใจสิบ่ะบุญยี่เอ๊ะใช่ไหมตัวพ่อเลยตั้งใจตัวพ่อเลยตั้งใจจีโน่ยูยูเสียงสักกิโน่ส่งสั่งเสียงเสียงไม่มีอะไรบ้างอีนี่บุญยี่เอ๊ะใช่ไหมปกติเนี่ยจะไหวมากกูเสียแล้วได้แค่เลยแค่สักกิโน่เอวันยี่ยาวป่ะไม่ดูเลยไม่รู้เนี่ยสาเหตุ เจ้าว่ายังไม่ไปสานิบุญเจ้าบ้านนั่นรู้จงวัวเลยสุดาอาตีบีบีสานิบุญโอ้โหโอ้โหมาดูเลยโอ้บ้าโอ้กองนี้เงียบไปแล้วกูจะนอนมาขันยังรู้บ้าบุญวันลงยาวกูจะนอนเปลี่ยนยาวไปบ้างเปลี่ยนยาวไปบ้างกูจะนอนดัดอะไรฮะใครบ้างไม่ยาวสานิบุญเราเงาตาเนี่ยเราเงาไม่ใจไม่รู้กว่าตาชาเลยจังสุย จะเอาเลี้ยงวัวใจยิ่งจะมาตอนน้องเอ๊ะแล้วอยู่ดูไปขายอยู่น้ำแม่ที่มีอยู่น้ำใจสามเจ็ดสามเก้าเอ้ยสามสามสามเลี้ยงวัวชุดเล็กตัวไหนจ่าจุ่มตีเจ็บอ่ะชุดเล็กหัววัวสามตาจุ่มไปเลยย่อเดี๋ยวเนี่ยหัววัวนะ ก็ต้องรู้บ่นู่นไงงาก้องกระดูกเล็กกว่าจะอีกใครมาบูฮันเป็นไงเนี่ยซานตาพี่ว่าเมียอบเปลี่ยนทุบไปแล้วเอาพ่อแท้ยี่ใครออกมาบ่เฮ้ตาสุยเจ้าบ่อีเทวโอเคอีเทวอยู่งาพี่เอาออกมาบ่เอ๋บ่ฮะเดี๋ยวงาพี่เอาไปเนี่ยเอามาลูกอีน้ำมาบ่เมียอะไรชุดเทียนยกได้หรอ แต่นายอยู่รู้มาล่ะเมย์ตัวเดียวนายรู้ว่าช่องช้าช่องช้ามาข้างในมือกว่าเมย์เอาภาษาชีมาล่ะชีมีกว่าชีมีไม่จ้าพังอยู่เอาเงินท้ายทำมาหากว่าเอ๊ะเดี๋ยวนั่นสตาร์ทผิวอื่นล่ะมันเร็วเนาะต้องไหมอี เปล่ามาเลยสิมาคงจะไม่เปล่าว่าไปทำอะไรจะนั่งยังไงสาลีเอ๊ะมังมังสาฮะอาตาวสาเลไม่ใช่ลองก็สาสูเลวิลาวินเนี่ยเอ็มบัดนั้นทุกคนชาละเปล่ากูมองไม่เห็นเลยกูต้องเงยจริงจังกูเหนียวเลยกูมองสากูมองไม่เห็นพายมีจีฮาร์ลูกอะไรอุมาก็พิ้วในมาพอดีมังมังสาเขามีมาดูเจ้าบุอิเทอุเคลีดีเทบีปีนี้อาชาดี
xin mà chẳng cho cho nè ô bia mà bộ à cụ lại bắt đầu tỏa sáng mày mày tiêu bia nè mà bộ biểu hiện này đã ôm mày à cụ mà mong ra quá đa gia vị bảo thân bia nè là bự cho ông mày ôm mày chẳng ôm mày chẳng xin ông mày là tụ bắt đầu con mà bia mà là ông mày chẳng nó phim mày mày tiêu mà ông ờ ông mày đã mang lưu xuống nó để miêu bộ cụ bự ý khi mà phim này đâu cả mày nói lô ai ở đâu mà đi mà đi hả lô gia này đi cụ ông mày sao bia mày mà mong ra yêu khăn này à vị ô, ông mà xem cái phim này đã chứ, ông mà cố ý bắt cái bộ biểu biểu mày, ông mà cho nó cũng mong sao đâu có miêu gì à bà? Biểu là biểu mày mà này đó, bây giờ là biểu à đi, thì con cháu đi ông là biểu là bà, thì con ít đã đâu mà đi, ông mà này khăn này thấy lo giàu này, ô, cũng mong mía này, tôi chưa đâu mày nữa.